बाबू आ भेंडी तोड़वा ई बापा देखे बंधु आमे आसिला बेले एडी छोट छोट दुई पत्र हेइथिला माय अब केते बड़ बड़ भेंडी जेते छोट छोट थिला नाही भाई ना आ एडा छोट थिला निक रे दीदी पत्र दुसला तबे तो भेंडी आ गन फुल तोड़ मु खाइबी बापा द ले मु खाइबी आम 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 नाम नाम देखो मत खुआई दउछ सी बाबू खुआई दउछ देखो ए बाबा तो अइठा खाऊची गोटे पिला बाबा तो अइठा खाइला सोश्री घास बाहर कर पारनी टोकई दो लगी जाइए टिके बल ना पिलाटा खाइनी आज कहीं अन दे तुम सोश्री कदे कदे बढ़िया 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 टुबुल तो काम बढ़िया सुंदर काम कर कौन भावुचु गछ उपड़े दबुनी है गछ मूल तो कर गछ उपड़े दो हेट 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 जा सीधा आगे कर जा हाँ सी घास बाहर कर तो मत छाड़ दियो कौच तले पिलाटा कौन करवा माटी हो छाड़देले नाई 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 जीव बो सहित काम कर बाबू बो सहित काम कर जा बो सहित काम कर हाय फ्रेंड्स आ एक नुआ ब्लॉग टी स्वागत आशा करुँच आपण मैंने बहुत भल थे आम भी भल अच्छु गोटे बहुत दिन पर मु बाड़ को आसी मैंने गोटे सप्ताहटी पर तो बाड़े कौन कौन सब काम चलता मुझे मानक देखी नी किसी काम चलता देखी आ रही ए जो अधा थिला कामटा पूरा नानी कंप्लीट कर देइचंदी एपटे बाछिकी पूरा सफा कर देइचंदी किछि बण हेई रही एपटर बाइण देखंतु माने आज आसीबार नथिला खरा होचिला वर्षा पाई आमे आसपा नथु जगिथिलु वर्षा को माने वर्षा आसबार आज घर रही विरक्त हो जाइछु खरा रे तेणु करी वर्षा टिके सकाळे पकेयारो आज समस्ते संध्यारे बाहरीचु तो बाड़ाड़े जाइए बुलिकी फ्री टे आसिया बोली आम आसीचु समस्ते एपटे जो बाण लगी बाण किसी नेबा तरकारी बोली आम बाड़ को पलि आसिलु बुलिया को तो टी वीडियो कर देखीदेवा सांग मानक केमी कौन सफाई देखूँ एपटे भेंडी बछा समस्ते चलती एपटे सब लगी पड़ते काम देखु देखु केते सुंदर काम कर किसी काम सरी जा माने एपटे लाइन लगे चलतु मु देखी थी आगरू माने प्राय मु भी तो निजे लगे आम बारे जो लगे भेंडी चारिआडे गछ एमती बुणिला भाया शाग बुणिला भाया बुणी देइथिलु किंतु एपटे आम भाई गोटे नुआ स्टाइल लगे भेंडी तेणु ताकू पचारिबा जाइकी मक्का गछ लगेला टाइप रो लगे भेंडी गछ कहीं केमती कौन पाई पचारिया भाई पाखु जिया ये मध्य काम करी बोलची ये आर बेसी काम हाँ माने ए भेंडी गछ कौन भाई एमती लगेच एटा कौन एमती हुड़ा टाइप रो कर भेंडी गछ एमती लगार मुख्य कारण होची
ନା ଧାଡ଼ି ପ୍ରଣାଳୀ ଯାହା କୁହାଯାଏ ମକା ଗଛ ଯେମିତି ଲାଇନ୍ରେ ଧାଡ଼ିରେ ଲଗାଯାଏ ସେମିତି ଭେଣ୍ଡି ବି ଆମେ ଲଗାଇବା ବୋଲିକି ଭାବିଲୁ। ତାପରେ ଦେଖିଲୁ ଭେଣ୍ଡି ଗଛ ଲାଇନ୍ରେ ଲଗାଇବାରୁ ବହୁତ ଭଲ ସୁନ୍ଦରରେ ଉଠିଲା। ତାପରେ ଏମିତି ଲଗାଇବା ଦ୍ୱାରା ସୂର୍ଯ୍ୟ କିରଣ ଠିକ୍ ଗଛକୁ ଯାହା ସୂର୍ଯ୍ୟ କିରଣ ଦରକାର ସେ ସୂର୍ଯ୍ୟ କିରଣଟା ଗଛକୁ ମିଳୁଛି। ତାପରେ ଦୁଇରେ ପ୍ରତ୍ୟେକ ଗଛକୁ ପବନ ଯିବାକୁ ବହୁତ ଭଲ ହେଉଛି। ମାନେ ଗଛ ବଢ଼ିବାକୁ ହେଲେ ସୂର୍ଯ୍ୟ କିରଣ ଦରକାର ପ୍ଲସ୍ ବାୟୁ ଦରକାର। ବାୟୁ ଅମ୍ଳଜାନ ଅମ୍ଳଜାନ ଯିବ। ଅମ୍ଳଜାନ ଗଲେ ଗଛ ବଢ଼ିବାକୁ ସୁବିଧା ରହିବ। ତାପରେ ଏମିତି କରିବା ଦ୍ୱାରା ବେଉସିବାକୁ ପଡ଼ୁଛି। ମାନେ ଏ ଭେଣ୍ଡି ଗଛ ଗଲେ ବେଉସୁଛ ମାନେ ଗୁରୁ କୁତି ଦବନି? ହଳରେ ହଁ ଯେ ଗୁରୁ ତ କଦି ଦଉଥ। ହଳ ବାନ୍ଧିଲୁ ତାପରେ ବେଉସା ହେଲା। ମାନେ ସେମିତିରେ ଏ ଯେଉଁ ବୁଣି ଦେବା ଦ୍ୱାରା ଗଛ ଏଇଠି କେଉଁଠି ଲାଇନ୍ରେ ସିଏ ଉଠିବନି, ବୁଝିଲେ? ଯୋଉଠି ସିଆଡ଼େ ଉଠିବ ଗଛଟି ହେଲେ ସେଇଥିରେ ଘାସ ବାଛିବାଟା ବହୁତ ବିଜାର ହେଉଛି। ଏମିତି ହେଲେ ତାପରେ ଭେଣ୍ଡି ତୁଳିଆଟା ହେଲେ ବିରକ୍ତ ଲାଗୁଥିବ। ଭେଣ୍ଡି ବେଉସିବାଟା ସହଜ ଲାଗୁଛି। ଏଟା ତୁଳିଆ କଲେ ସୁବିଧା ହବ ନା? ତୁଳିଆଟା ହେଲେ ସୁବିଧା ହବ ନା? ତୋଳିବାଟା ସୁବିଧା ହେବ ପ୍ଲସ୍ ମଣିଷ ଯିବା ପାଇଁ ସୁବିଧା ରହିବ। କମ୍ ପରିଶ୍ରମ ପଡ଼ୁଛି ଆଉ। ମାନେ ଏମିତି ଇଏ ହେବାଟା ଅଧିକ ପରିଶ୍ରମ କରିବାକୁ ପଡ଼ୁଛି ବୁଣିବାଟା ଶାଗ ଟାଇପ୍ର। ଏଇଟା ସୁବିଧାରେ ହେଇଯାଉଛି। ଦେଖନ୍ତୁ ଫ୍ରେଣ୍ଡସ୍, ଏମିତି ଏଭଳି ଭାବରେ ଆପଣମାନେ ବି ଯଦି ଚାଷ କରୁଛନ୍ତି ତ ଏମିତି ଭାବରେ ଭେଣ୍ଡିଟାକୁ ଲଗେଇବେ ତ କେତେ ସୁନ୍ଦର ଭାବରେ ଭେଣ୍ଡି ହେଇଛି। ଦେଖନ୍ତୁ ମାନେ ଫଳ ହେଇଗଲାନି, ଏତେ ଜଲ୍ଦି ଗଛ ବଢ଼ିଯାଇଛି। ମାନେ ଆଶ୍ଚର୍ଯ୍ୟ ଲାଗୁଛି ମୋତେ ବି ଦେଖିଲେ। ଦେଖନ୍ତୁ ଏତେ ଛୋଟ ଗଛରେ ହେଇଯାଇଛି। ଏଭଳିଆ ଲଗେଇଲେ ଆପଣଙ୍କୁ ମଧ୍ୟ ସହଜ ସୁବିଧା ହେବ। ମାନେ ଶୀଘ୍ର ବଢ଼ିବ ଗଛ ତ ଶୀଘ୍ର ଫଳ ପାଇବେ ଆଉ ଆପଣ ବହୁତ ଲାଭରେ ରହିବେ। ଦେଖନ୍ତୁ ଏମିତି ରାସ୍ତା ଲାଇନ୍ କରୁଛନ୍ତି ତ ବର୍ଷା ଟିକେ ଆସିଲେ ପାଣି ଏମାନଙ୍କୁ ମଧ୍ୟ ସୁବିଧା ହେବ। ତାପରେ ମାଟି ଉର୍ବର ରହିବ ଏ ଗଛ ମୂଳରେ। ଦେଖନ୍ତୁ ମାଟିଟା ଖାଲରେ ଉପରେ ରହିଗଲା, ଏଠି ଖାଲ ହେଇଗଲା, ପଡ଼ିଗଲା, ମାଡ଼ ହେଇଗଲା, ଲଙ୍ଗଳା କରିଦେଲେ ପିଲାଟାକୁ। ନାଇଁ କିଛି ମାଡ଼ ହେଇନି, ସେଇଠି ଝୁଣ୍ଟିକି ପଡ଼ିଗଲୁ କି ଲଙ୍ଗଳ କୋଉଟା ଗୋବଡ଼ା କାଢ଼ିବ ଯେ। ଦୁଷ୍ଟ ଏ ଦୁଷ୍ଟ ଦୁଷ୍ଟ ପିଲା, ତୋତେ କିଏ କହିଥିଲା ଆଣିବା ପାଇଁ? ଆମକୁ କହିଲୁନି, କାଢ଼ି ଦେଇଥାନ୍ତୁ ଆମେ। ଆସିକି କେତେବେଳେ ଧୀରେ ଆସିକି କାଢ଼ି ଦେଇଛି। କିଏ କାଢ କହିଲା ତମକୁ? କିଏ କାଢ କହିଲା କି? ଚନା କାଇଁ ଚନା କୋଉଠି ଅଛି? ଚନା ଚାଲ ବାଛି ଦିଆ ଗୋ ଲାଗି ଯାଇଛି, ଗୋ କାଢ଼ି ଦଉଛୁ। ଛି ଛି ଛି, ଗୋ ଗୋ ଗୋ, ତୁ ବି ବାହାର କରନା, ଥାଉ ଥାଉ। କାକୁଡ଼ି ବାଡ଼ିରେ ପାଣି ଟେଣ୍ଡ, କାକୁଡ଼ି ବାଡ଼ିରେ ପାଣି ଟେଣ୍ଡ, କାକୁଡ଼ି ବାଡ଼ିରେ ପାଣି ଟେଣ୍ଡ, କାକୁଡ଼ି ବାଡ଼ିରେ ପାଣି ଟେଣ୍ଡ। କ'ଣ ହେଲା ବୋଲି କୁହ? ସିଆଡ଼େ ନାହିଁ, ସିଆଡ଼େ ନାହିଁ ବାପା, ସିଆଡ଼େ ନାହିଁ, କାଦ ମାଟି ହେଇଯିବ। ହାଲୋ ହାଲୋ ହାଲୋ, କାହିଁ କେମିତି ହାଲୋ କରୁଛ? ହାଲୋ ହାଲୋ ହାଲୋ, ହଁ ହାଲୋ ହାଲୋ ବାବା। ଟୁବୁଲୁ, ଏ ଟୁବୁଲୁ, ଏଇଟା ନେ, ଏଇଟା ନେଇକି ଯା। କିଏ ଫୋନ୍ କରିଛି ବାବୁ ତୋତେ? କିଏ ଫୋନ୍ କରିଛି? କାହା ସହିତ କଥା ହେଉଛୁ? ହଁ, ଆଇ ଫୋନ୍ କଲା। ସେ ଘାସ ନେ। ଛୋଟ ପିଲା ଟୁବୁଲର ବହୁତ ବଡ଼ କାମ। ପୁରା ଭର୍ତ୍ତି କରେ, ସେତିକି ହେବନି ଆହୁରି। ହଁ ହଁ, ଚପା ଚପା ଚପା। ମୁଣ୍ଡ ନାହିଁ, ସେମିତି ନେଇପାରିବ ସେ। ମୁଣ୍ଡ କାହିଁକି ବୋହିବ? ହଁ, କୁଆଡ଼େ ନେବ? ଏଇଟା କେଉଁଠି ପକାବ?
ए पिला उठे छड़े उठे देखो ये तो खाली गोतन में उठे हाल नाई किछि नाई कह दे हालिया टिके भांगुची पिल्लाटा और हाथ मोर गो हाथ देखे बाबू बहुत गो हाथ पड़े मो पाख पड़े आस मो पाख पड़े आस आस सियाड़े सियाड़े आस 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 बाबा जा ये तो मो फोटो तो रे आंब खाई आंब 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 एपटे टुकुलो आमर हाथ धोची देखंतु से कपड़ हाथ धोची से डब्बा गोटे अणा हेची पानी पकेड़ा पानी स्प्रिंग करा होची तळे मानकरे से डब्बारे से केमती हाथ धोची आसा आसा आंब खाइबा पाई पूरा काम करी करी तार तंटी सुखी गला तेणु करी आंब टिके खाइकी आ पुणी एनर्जी मिले से काम रे लागिवो मतो गुलु बापा चलो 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 हेगिला चलो चलो देखो धाइले आंब खाइबा को मौसा आ टुगलू एपटे सब खाउतंते आंब खाओ न आ दुई जन पूरा मोबाइल रे लागी पड़चंदी ए मोबाइल कि उठी बसिले खाली मोबाइल राति 12टा पर्यंत सुनांदी खाली मोबाइल देखुछन एपटे टुगलू मधन तांको बाबा काम किछि नाही आंकर खाली बाड़ कहले आंब खिया बापा पुअर आंब जाबुची बेसी आंब खाऊची बोले घर नहीं कि जीए आंब खाइले आकु सकाଳେ उठ उठ आंब धरे पाटी चोप जेते हुरी करथुले मते पाटी बंद आंब तो अधिक खाऊची हाँ बोलियो जा आंब बोले झोटी पकियो आंब सरीगला अब कि देख चुपा देख ता मुँह जाए कला आंब मिललानी आउ राग रे फिंगी देला चुपाटा देख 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 से पाटी जाल कहीं टिके दौन ताको थाओ दियोनी आंब आउ दियोनी से किमती हम सब पेड़ जात लगेला जे टिके हंसी देलु शुभ टिके हंसी देलु टिके हंसले भल टिके हंस दियो त आ टिके दांत देखि दियो नहीं नहीं टिके हाथ खोलिकी देखे हंसे दियो हंस दियो बढ़िया हाँ सତରେ से निजे गला भितर सब जना रे मो धन को पानी अच्छे देख जाऊँ पानी अच्छी बोले पानी जाऊ ना पेंट जा सब लगे आंब आगा आउ पेंट मु आनी कौन कदा होची एटा भेंडी खुसा होची और घास ए नाळ कोन पई करछे कोन एटा ड्रेन वर्षा दिन रे पानी रहिबनी पानी टमाटो बांधिले गछ पुचका हो माने मरी जियो सेति पई आगो ड्रेन बाहर करा जाउ कोन हो पानी रहिबनी एपटे नानी तोलुचंती भेंडी एपटर भेंडी जो लगी वर्षार किछि माने खरार किछि नथिला तो एबे वर्षा आसबार टिके भेंडी बढ़ी काने काली तोली भेंडी बिकिथिलु पुणी आज बाहर देखो नानी तोलुचंती केते भेंडी एपटे बाल्टी रखुचंती आउरी अछि
ତୋଳୁଛନ୍ତି ଗଛରେ ଏତିକି ଅଛି। ଆଉ ଅଲରେଡ଼ି ମଧ୍ୟ କିଛି ନଥିଲା, ସବୁ ଶୁଖି ଯାଇଥିଲା, ଗଛ ପୁରା ଝାଉଁଳି ମରିଯାଇଥିଲା। ଏପଟେ ଅଲରେଡ଼ି ଏବେ ଫୁଲ କଷି ଧରିଲାଣି। ଦେଖନ୍ତୁ ସବୁ ଏତିକି ସବୁ ଅଲରେଡ଼ି ଭେଣ୍ଡି ଲାଗିଛି, ଭିତରେ ଭିତରେ ବି ଭେଣ୍ଡି ପଡ଼ିଛି। ଦେଖନ୍ତୁ ଭେଣ୍ଡି ଗଛ ବି ଅଛି ଭିତରେ, ଜଣା ପଡ଼ୁନି। ଭେଣ୍ଡି ଗଛ ଅଲରେଡ଼ି ଗଛ ସେମ୍ ଟାଇପ୍ର ଦେଖାଯାଉଛି ତ, ତେଣୁକରି ଜଣା ପଡ଼ୁନି। ଏଠି ରହିଲେ ତୋଳିବ କି ଏ ଭିତରେ ହେଲେ ମୁଁ ତୋଳି ଦେଇର। ମୋ ଧନ କେମିତି ତା ମାମାର ପାଟିରୁ ବାହାର କରି ଖାଉଛି ଦେଖନ୍ତୁ। ଏଠି ସେ ହେଲେ ଖାଇବି ବୋଲଛି। ଇସ୍ ଲାଳ ବାହାର ପଡ଼ିଲା ନାଇଁ ବୋଲଛି ଦେଖ। ପାଟି ଭିତରେ ପୁରା ହାତ ପୁରଉଛି ନାଇଁ ବୋଲଛି ଖାଇବି। କେତେ ଚାଲାକି ଅସ୍କୁନି ବଡ଼ ହେଲେ ନା ମୁଁ ଖାଇବିନି ବୋଲି ସେ ପାଟିରୁ। ଏପଟେ ଟୁଗୁଲୁ ଶୁଭଶ୍ରୀ ସମ୍ପୂର୍ଣ୍ଣା ସବୁ ଲାଗି ପଡ଼ିଛନ୍ତି ଭେଣ୍ଡି ଗୁଟାରେ। ଭେଣ୍ଡି ବଢ଼ିଯାଇଛି ତୋଳିଛନ୍ତି। ଟୁଗୁଲୁ ଖାଉଛୁ କେଡ଼େ କେଡ଼େ ଭେଣ୍ଡି ଖାଉଛି ସେ ଚୁରା ଭେଣ୍ଡି ଯାକ ଦେଖନ୍ତି ତାକୁ ଦେଖ। କ'ଣ ଖାଉଛୁ? ଛତୁଆ ଖାଉଛୁ? କାହିଁ କେମିତି ଖାଉଛୁ? ଖାଇଦେତେ ଟିକେ। ମିଠା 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 ହଁ ଗାମୁ ଘରକୁ ଚାଲିଯିବୁ। ଭେଣ୍ଡି ଧରିଛୁ ତୋଳିକି, ଆଉ ବର୍ତ୍ତମାନ ବାଙ୍ଗଣ ମଧ୍ୟ ତୋଳି ଦେଇଛୁ ନେବା ପାଇଁ। ଘରେ ବିକିବାରେ କମ୍ କିନ୍ତୁ ଖାଇବାରେ ଆମର ଅଧିକ, କାହିଁକିନା ଗହଳା ଘର ଅଧିକ ମାତ୍ରାରେ ଖାଉଛନ୍ତି। ତେଣୁକରି କାମ କରୁଛନ୍ତି ତ, ତେଣୁକରି ଅଧିକ ଟିକେ ଖାଉଛନ୍ତି। ନେଇଯିବା ଟିକେ ବାଙ୍ଗଣ ପୋଡ଼ା, ଦହି ବାଙ୍ଗଣ, ବାଙ୍ଗଣ ତରକାରୀ ସବୁ ଆଇଟମ୍ କରି ଦେବା। ବାଙ୍ଗଣ ଭଜା, ସେଥିପାଇଁ ବାଙ୍ଗଣ ମୁଁ ଅଧିକ କି ଧରିଛି। ବାଙ୍ଗଣ ଗୋଟେ ତରକାରୀ କରି ଖାଇବାରେ ଭାଇ ପୁରା ମନା କରୁଛି। ଆଉ ତରକାରୀ କରିନ ବିରକ୍ତ ଲାଗୁଛନ୍ତି, ତାଙ୍କୁ ଟିକେ ନୂଆ ନୂଆ ଆଇଟମ୍ ବନେଇ ଦେବା। ବାଙ୍ଗଣରେ ନୂଆ ରେସିପି ବନେଇକି ମୁଁ ବାଙ୍ଗଣ ଅଧିକ ଧରିଛି। କୁଆଡ଼େ ଯାଉଛ ସବୁ? ହାଟକୁ। ପରିବା କିଣିବାକୁ ହାଟକୁ ଯାଉଛ କିରେ? ଏ ବାପା ଟୁବୁଲ ଦେଖ, ଟୁବୁଲ ମୁହଁ